ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ພົບກັນຄືເກົ່າ. ເບິ່ງດູພີ່ນ້ອງ ເລາະເຫັດ ສັງເກດເບິ່ງດິນແຂງໆ ເຫັດຂຶ້ນມາໄດ້ ແຂງ ມັນອ່ອນໆ ນີ້ມັນກໍ ບໍ່ໄດ້ບ່ອນນີ້ ຈະເບິ່ງດູ ມີແຕ່ໝາກຫີນ. ເຈົ້າເຫັດຫຍັງເຈົ້າວະ? ຊື່ແຫຼະ ແຕ່ວ່າມັນກິນໄດ້ເຫັດອັນນີ້. ລອງເບິ່ງດູ ເຫັດກິນໄດ້. ຈັກເຫັດຫຍັງ? ເຮົາເຫັດໄຂ່ນະ ໄຂ່ບໍ່ຈັກ. ເລາະປ່າແລ້ວພີ່ນ້ອງເອີຍມື້ນີ້. ອອກສັງດິນສັງທ້າຍແລ້ວ. ມີດິນ ດິນ ດິນກໍເອົາ. ອອກປ່າຫາເຫັດພີ່ນ້ອງ ເຫັດລະໂງກ ເຫັດເຜິ້ງ ເຫັດໄຂ່ ຫາເບິດຫັ້ນລະ ເຫັດຫຍັງກໍໄດ້. ຕິດຕາມຝາກກຳລັງໃຈແດ່ເດີພີ່ນ້ອງ ຜູ້ໃດເຂົ້າມາຮັບຊົມ ຝາກເປັນກຳລັງໃຈແດ່ ຮັບຊົມຄລິບ ຮັບຊົມຈາກທາງໃດແດ່ເນາະ. ອອກໄດ້ແຕ່ເກົ່າຢູ່ນີ້ ແຕ່ວ່າມັນກໍເບິດລະດູມັນລະ. ຫ້ວຍໄຫຼເສີຍພີ່ນ້ອງເອີຍ ຮອຍເກີບໃຜໄດ້ໄປລະ. ນ້ຳໄຫຼ ນ້ຳຫ້ວຍກໍຍັງເຕັມທີ່ຢູ່ ທາງນີ້ກໍຍັງເຕັມຢູ່ພີ່ນ້ອງເອີຍ ນ້ຳຫ້ວຍ ທຳມະຊາດສຸດໆ ອາກາດບໍລິສຸດ. ກົ້ນຕົ້ນໃໝ່ ກົ້ນຂີ້ຫຼອກໄປໜຶ່ງ ກົ້ນຂີ້ຫຼອກໄປໃໝ່ໆ ຍັງໃສ່ລະຂຶ້ນລະ. ເຜິ້ງນຳພີ່ນ້ອງເອີຍ. ຕະ ອອກດອກບັກໃຫຍ່ ມາດອກເຫັດເຜິ້ງ ເຫັດເຜິ້ງພີ່ນ້ອງເອີຍ. ແບບບັກໃຫຍ່ເນາະ ນີ້ ແຂງເລີຍ. ໂອ້ ອ້າວ ຊິບໍ່ແຂງນຳໂຕນີ້ແຫຼະເນາະ. ໂອ້ຍ ຮຽບຮ້ອຍ. ຊິເອົາບໍ່ຫຼາຍ. ເຫັດເຜິ້ງອັນນີ້ ຍາມນີ້ມັນຢາກອອກແປ້ນໆ ບໍ່ໄດ້ອອກຫົກເລີຍ. ເລາະປ່າຊ່ວງນີ້ກໍຍັງຊຸ່ມຢູ່ພີ່ນ້ອງເອີຍ ຍັງພໍເລາະຢູ່. ເມື່ອຍຂຸດ ມັນເບົານະ ຍັງເຫັດ ຂາມັນ ເຫັດເຜິ້ງ ທີ່ຈິງດອກງາມໆຢູ່ເດ້ ແຕ່ມັນມີແມງອັນນັ້ນ. ໄປຕໍ່ພີ່ນ້ອງເອີຍ ຊົມບັນຍາກາດຍາມເຊົ້າໆ ເລາະປ່າຫາເຫັດ. ອາກາດມັນຍັງອ້າວ ເພາະວ່າເຫັດຍັງອອກເດ້ ພໍເຫັດເນົ່າແລ້ວມັນກໍຈະໜາວເດ້ບາດ ກໍເປັນຈັ່ງຊັ້ນໂລດ. ສ່ວນຫຼາຍຄົນເຖົ້າຄົນແກ່ເຂົາເຈົ້າຈະຮູ້ຈັກໂລດວ່າມັນອ້າວເຫັດມັນເປັນແນວໃດ. ອ້າວເຫັດແລ້ວເດີສູ ວ່າເດ້ ຫາເບິ່ງເຫັດໂລດ. ພໍເຫັດເບິດນີ້ກໍໜາວມາໂລດແລ້ວນີ້. ໄປເລາະມາຢູ່ນີ້ລະພີ່ນ້ອງເອີຍ ສ່ອງຊ້າຍສ່ອງຂວາ ເອົ້າ ອອກກະລີເຫຼືອງ. ແຖວນີ້ເຮົາເຄີຍມາເກັບແຕ່ປີຫຼັງໆພຸ້ນແຫຼະ ຮອດຄືມັນຈູມວ່ານີ້ບໍ່ເຫັນມັນດອກ. ໂອ້ຍ ງາມເດ້ ນີ້ພີ່ນ້ອງ ເຜິ້ງ ງາມເລີຍ. ທີ່ນີ້ມັນອອກຫຼາຍໄດ໋ຍາມແຕ່ເກົ່າ ແຕ່ວ່າປີທີ່ນີ້ມັນມາເລາະຍາມມັນອອກແລ້ວມັນບໍ່ອອກ ມາອອກສັງທ້າຍບໍ່ ເຜິ້ງ. ເຜິ້ງເຂົ້າພີ່ນ້ອງເອີຍ. ສຽງຜູ້ໃຫຍ່ບ້ານປະກາດອີກແລ້ວ ເສຍປະກັນໄພ. ພີ່ນ້ອງ ດອກຫັ້ນນະ ຍັງແຕ່ເຖົ້າເດີ ມັນດອກໃຫຍ່ອີ່ຫຼີ. ໂອ້ໂຫ ໃຫຍ່ ໃຫຍ່ອີ່ຫຼີ ນີ້ນະນີ້ ຍັງແຕ່ເຖົ້າ. ອໍ ດອກໃຫຍ່ ຢູ່ບ້ານທຸກ. ໜາວແລ້ວ ຊິໄດ້ແຕ່ຂາມັນເດີ. ໂອ້ໂຫ. ເລະໝົດລະ ວານນີ້ພໍດີຄັນແມ່ນ ມາບໍ່ເຫັນ ມາບໍ່ເຫັນ ມາບໍ່ຮອດ. ນີ້ແຂງ ອັນນີ້ແຂງປົກ. ເຫັດຫຍັງພີ່ນ້ອງ ພີ່ນ້ອງເອີ້ນເຫັດຫຍັງເຫຼືອງໆນີ້? ເຫັດຫຳພານ. ຜູ້ໃດທາງພີ່ນ້ອງເອີ້ນຫຍັງ? ບ້ານເຮົາເອີ້ນເຫັດຫຳພານ. ມັນຈະອອກແປນໆແບບນີ້ແຫຼະ ເຫັດເຜິ້ງ. ໄລຍະມັນອອກບໍ່ເຫິງເນາະ ມັນອອກກໍອອກພ້ອມກັນ ເນົ່າກໍຄືເນົ່າພ້ອມກັນເລີຍ ກໍເບິດເລີຍ ຄືຈົບ. ທາງໃນກັນນີ້ແຫຼະພີ່ນ້ອງ ເຫັດເຜິ້ງ ເກັບເຫັດເຜິ້ງນຳກັນ. ອໍ ງາມເລີຍ ສອງດອກ. ນີ້ມັນຫຍັງ ມັນກໍມີແລ້ວ ນີ້ ນີ້ເຂົາມາຮອດແລ້ວເນາະ. ພໍດີ ພໍດີ ສາມສີ່ດອກ. ອຸ້ຍ ງາມໆເລີຍ ໜາໆເລີຍປ້າລຸງ. ໂຕນີ້ໄດ້ແຕ່ມາອີກລະ. ເບິດອາຍຸໄຂແລ້ວ. ບໍ່ ອັນນີ້ມັນໄດ້ຟອງ ຖືເອົາກະຕ່າໄດ້. ນີ້ດອກນີ້ ບໍ່ໄດ້ເສຍເລີຍ ເລະໄປແລ້ວ. ຈະອອກໄປປ່າແບບນີ້ແຫຼະ. ເຫັນແມວເວີຍ ເຖົ້າແລ້ວບໍ່ຈັກ ຮອດຢູ່ ບັກໃຫຍ່ນະ ຄືຍັງແຂງຢູ່. ໃຫຍ່ ອັນນີ້ ຍັງແຂງຢູ່ເດ້. ອັນນີ້ຍັງແຂງໆຢູ່ເນາະ. ໂຕນີ້ບໍ່ມີອັນຫຍັງກິນມັນ ໂຕນີ້ເລະເລີຍ. ຮະ? ເຖົ້າເບິດແລ້ວ ເສືອກ. ໂອເຄ. ດອກດຽວນີ້ ດອກດຽວນີ້. ບໍ່ ເຮັດຫຍັງ? ກິນໄດ້ ເຮັດຫຍັງ? ຕະກູນເຫັດເຜິ້ງ ເຫັດເຜິ້ງຄືກັນຫັ້ນແຫຼະນະ. ເປັນຫຍັງ? ມັນບໍ່ມີ ໃຊ້ດອກດຳໆ ດອກດຳໆນະ ມັນເຄີຍອອກແຖວນີ້ ດອກດຳໆ. ໂອ້ ແລ້ວອີ່ຫຍັງມາຈອງໄວ້ວະ? ເອົາເບິ່ງ ເອົາ ເຫັດເຜິ້ງເນາະ ເຫັດເຜິ້ງຂາວນີ້ນະເນາະ. ເຫັດເຜິ້ງຂາວ ເຄີຍກິນ ນີ້ ຂາວນີ້ເນາະ. ໃຊ້ດອກດຳໆນະ. ນີ້ ນີ້ ຫຶ? ມັນຊິກິນໄດ້ບໍ່? ວາຍ ຕົວນີ້ແຫຼະມັນຄັກ. ຕະປູນເຫັດຫຍັງ? ເຫັດເຜິ້ງຕັບງົວຕັບຄວາຍ. ອັນນີ້ນະ. ໂອ້ຍ ສຸດຍອດ. ຍ່າງເລີຍ ເຫັດຜີເບື່ອເດ້ນີ້. ບໍ່ແມ່ນເດີ. ໂອ້ຍ ນີ້ມັນສຸດຍອດຢູ່ນີ້ແຫຼະ ຫາໃຊ້ໄດ້. ອັນນີ້ໄດ໋. ອຸ້ຍ ອຸ້ຍ ງາມ ງາມ. ເຫັນອັນຄືຢຽບຖິ້ມຊື່ເດ້. ເອີ ໂຕ ຍັງບໍ່ຮູ້ຈັກອີກ. ໂອ້ຍ ຕະກີ້ມັນຫຼາຍເດ້. ງາມ ສາມດອກເລີຍ. ເບິ່ງດູ. ໂອ້ ເຫັດເຜິ້ງອັນນີ້ຄັກກະແທ້ເນາະພີ່ນ້ອງ. ຄັນຕະກູນເຫັດເຜິ້ງ ມັນຫຼາຍເຫັດເຜິ້ງເດ້. ເຜິ້ງນີ້ ມັນບໍ່ໃຊ່ເຫັດເຜິ້ງ ກິນໄດ້ຢູ່. ເອົາລົງມາເນາະ. ແຖວນີ້ເປັນຕາອອກ ເປັນຕາອອກ. ປີກ່ອນໆນະ ແຕ່ວ່າບໍ່ແມ່ນປີຜ່ານມາ ປີກ່ອນໆໄປອີກ ອອກເປັນແຜ່ນແຖວນີ້. ເຫັດເຜິ້ງໄດ້ເຕັມກະຕ່າ ເຜິ້ງເຂົາ. ປີນັ້ນມາຫາກັບເຂົາ ເຈ້ສາຍເຂົາ ຈົນເຮົາວ່າເລາະລົງມາຮອດພີ້ ບັດມາ ເພິ່ນມາເຫັນຢູ່ແຖວນີ້ແຫຼະ ຕົວະຢູ່ເປັນແຜ່ນຢູ່. ນີ້ມາເກັບອັນນີ້ແຫຼະ ປີໜ້າ ເປັນແຜ່ນ. ດອກຜັກຂະແຍງພີ່ນ້ອງເອີຍ. ຜັກຂະແຍງ. ພໍ້ກັນໃໝ່ຄລິບໜ້າພີ່ນ້ອງເອີຍ. ຂອບຄຸນຫຼາຍໆທີ່ເຂົ້າມາຮັບຊົມເນາະ. ເລາະຫ້ວຍ.